ସେଙ୍ଗେଲ ଅଭିଯାନର ସମର୍ଥକ ବା ଆମର ସାନ୍ତାଳୀ ଭାଷା ପ୍ରେମୀମାନେ ଆଜିର ଯେଉଁ ଧାରଣା କାର୍ଯ୍ୟକ୍ରମରେ ଉପସ୍ଥିତ ହୋଇଛନ୍ତି, ତା ସହିତ ଆମର ଯେଉଁ ପୋଲିସ ପ୍ରଶାସନ ବନ୍ଧୁ, ମିଡ଼ିଆ ବନ୍ଧୁ, ଯେଉଁ ବନ୍ଧୁମାନେ ଆଜିର କାର୍ଯ୍ୟକ୍ରମରେ ଉପସ୍ଥିତ ହୋଇଅଛନ୍ତି, ସେମାନଙ୍କୁ ମୋ ତରଫରୁ ଅଶେଷ ଧନ୍ୟବାଦ ଏବଂ ଜୁହାର। ଆଜି ଅନ୍ତରାଷ୍ଟ୍ରୀୟ ମାତୃଭାଷା ଦିବସ। ଏହି ମାତୃଭାଷା ଦିବସରେ ମୁଁ ଆଜି ବିଲକୁଲ କହିବି ଯେ ଭାଷା ଗୋଟେ ଏମିତି ଜିନିଷ, ଯାହାଦ୍ୱାରା କି ଗୋଟିଏ ସମାଜ ତାର ଅସ୍ତିତ୍ୱ ଏବଂ ବାସ୍ତବିକ ପରିଚୟ ପ୍ରଦାନ କରିଥାଏ। କିନ୍ତୁ ଆମର ଏହି ଭାରତ ଦେଶର ଆଦିବାସୀମାନଙ୍କର ଭାଷା ଆଜି ସମାପ୍ତ ହେବାର ପରିସ୍ଥିତିରେ ପହଞ୍ଚିଛି ଏବଂ ଏହାର ଦାୟୀ ମୁଁ କରିବି ଆମର କେନ୍ଦ୍ର ସରକାର ଏବଂ ରାଜ୍ୟ ସରକାର। ଆଦିବାସୀମାନଙ୍କର ଅସ୍ତିତ୍ୱ ଏବଂ ବାସ୍ତବିକ ପରିଚୟକୁ ସମାପ୍ତ କରିବାକୁ ଉଦ୍ୟମ କରୁଛନ୍ତି। ତାହା ସହିତ ଆମର ବର୍ତ୍ତମାନ ଯେଉଁ ଅଛନ୍ତି ଭାରତର ମହାମହିମ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ, ସେଇ ଦ୍ରୌପଦୀ ମୁର୍ମୁ ମଧ୍ୟ ଉଦ୍ୟମ କରୁଛନ୍ତି ଯେ ଆଦିବାସୀମାନଙ୍କର ଭାଷା ଏବଂ ସଂସ୍କୃତି ସମାପ୍ତ କରିବା ପାଇଁ। ତାହା ସହିତ ଆମର ଯେଉଁ ଅଛନ୍ତି ଭାରତ ଦେଶର ଯେଉଁ ଆଦିବାସୀ ଏମଏଲଏ, ଏମପି, ସରପଞ୍ଚ, ପିଏସ୍, ଜିଲ୍ଲା ପରିଷଦ ମୁଖ୍ୟ, ଏମଏଲଏ, ଏମପି, ସରପଞ୍ଚ, ପିଏସ୍, ଜିଲ୍ଲା ପରିଷଦ ଏବଂ ଆଦିବାସୀ ମୁଖ୍ୟମନ୍ତ୍ରୀ, ଏମାନେ ମଧ୍ୟ ଉଦ୍ୟମ କରୁଛନ୍ତି ଯେ ଏଇ ଭାରତ ମାଟିରୁ ଆଦିବାସୀମାନଙ୍କର ଭାଷା ଏବଂ ସଂସ୍କୃତି ସମାପ୍ତ କରିବା ପାଇଁ। କାରଣ ମୁଁ ଏଇଟା କହୁଛି ଏଇଥିପାଇଁ ଯେ ଦୀର୍ଘ ଦିନର ଆଦିବାସୀ ସେଙ୍ଗେଲ ଅଭିଯାନର ରାଷ୍ଟ୍ରୀୟ ସଭାପତି, ପୂର୍ବତନ ମୟୂରଭଞ୍ଜର ସାଂସଦ ସାଲଖାନ ମୁର୍ମୁଙ୍କ ନେତୃତ୍ୱରେ ଦୀର୍ଘ ଦିନରୁ ଆମେ ଡିମାଣ୍ଡ କରି କରି ଆସୁଛୁ ଭାରତର ସାତଟି ପ୍ରଦେଶରେ ଯେ ଆଦିବାସୀମାନଙ୍କ ମଧ୍ୟରେ ଯେଉଁ ସର୍ବବୃହତ ଆଦିବାସୀ ଭାଷା ସାନ୍ତାଳୀ ᱵᱷᱟᱥᱟ 2003 ᱢᱚᱥᱤᱦᱟᱨᱮ ᱯᱩᱨᱵᱚᱛᱚᱱ ᱥᱟᱝᱥᱚᱫ ᱥᱟᱞᱠᱷᱟᱱ ᱢᱩᱨᱢᱩଙ୍କ ନେତୃତ୍ୱରେ ଭାରତର ସମ୍ବିଧାନର ଅଷ୍ଟମ ଅନୁସୂଚୀରେ ଅନ୍ତର୍ଭୁକ୍ତ କରାଯାଇଛି। ତା ପରଠାରୁ ଡିମାଣ୍ଡ ହେଉଛି ଯେ 345 ଧାରାରେ ଆଦିବାସୀ ବହୁଳ ରାଜ୍ୟ ଆମର ଝାଡ଼ଖଣ୍ଡ ପ୍ରଦେଶରେ ପ୍ରଥମ ମାତୃଭାଷା ଭାବରେ ମାନ୍ୟତା ଦିଆଯାଉ ଏବଂ ଝାଡ଼ଖଣ୍ଡର ପଡ଼ୋଶୀ ରାଜ୍ୟ ଓଡ଼ିଶା, ବାଙ୍ଗାଲ, ଆସାମ, ବିହାର ଆଦି ଆଦିବାସୀ ବହୁଳ ରାଜ୍ୟରେ ମଧ୍ୟ 347 ଧାରା ଅନୁସାରେ ସେକେଣ୍ଡ ଅଫିସିଆଲ ଲାଙ୍ଗୁଏଜ ଭାବରେ ମାନ୍ୟତା ଦିଆଯାଉ। କିନ୍ତୁ ଆଜି ପର୍ଯ୍ୟନ୍ତ ଏହି ଦାବି ପୂରଣ ହୋଇପାରୁନାହିଁ, ଏହି ଦାବିକୁ କର୍ଣ୍ଣପାତ କରାଯାଉ ନାହିଁ। ଆମର ସାନ୍ତାଳୀ ଭାଷାକୁ ପ୍ରଥମ ରାଜଭାଷା ଏବଂ ଦ୍ୱିତୀୟ ରାଜଭାଷା ମାନ୍ୟତା ପାଇଁ ଆଜି ଅବହେଳା କାହିଁକି? ଆଜି ଈର୍ଷା କାହିଁକି ଆଦିବାସୀ ଭାଷାମାନଙ୍କ ପ୍ରତି? ତେଣୁ ସେଇ ହିସାବରେ ମୁଁ କହିବି, ଯଦି ଆଦିବାସୀମାନଙ୍କ ଭାଷା ମଧ୍ୟରୁ ଯେଉଁ ସର୍ବବୃହତ୍ ସାନ୍ତାଳୀ ଭାଷା ଆଜି ପର୍ଯ୍ୟନ୍ତ ଯେଉଁ ଡିମାଣ୍ଡ କରିକିରି ଆସୁଛୁ ଆମେ ଯେ ପ୍ରଥମ ରାଜଭାଷା ଏବଂ ଜାତୀୟ ରାଜଭାଷା ପ୍ରଦାନ କରାଯାଉ, ଏହା ଉପରେ କୌଣସି କାର୍ଯ୍ୟାନୁଷ୍ଠାନ କେନ୍ଦ୍ର ସରକାର ଏବଂ ରାଜ୍ୟ ସରକାର ତରଫରୁ ଗ୍ରହଣ କରାଯାଉ ନାହିଁ। ତେଣୁ ମୁଁ କେନ୍ଦ୍ର ସରକାର ଏବଂ ରାଜ୍ୟ ସରକାରଙ୍କୁ ମୁଁ ଦୋଷୀ ସାବ୍ୟସ୍ତ କରୁଛି ଯେ ଆଦିବାସୀମାନଙ୍କ ଭାଷା ପ୍ରତି ସେମାନଙ୍କର ଈର୍ଷା ଅଛି, ଅବହେଳା ଅଛି, ଯାହା ଫଳରେ ଦୀର୍ଘ ଦିନର ଡିମାଣ୍ଡକୁ ଆମର ସଫଳ କରାଯାଉ ନାହିଁ ବା ଆମର ଡିମାଣ୍ଡ ଉପରେ କାର୍ଯ୍ୟ କରାଯାଉ ନାହିଁ। ସେହିପରି ଆମର ମହାମହିମ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ, ସେ ଭାରତର ସର୍ବୋଚ୍ଚ ପଦରେ ବସି ମଧ୍ୟ ଆମର ସାନ୍ତାଳୀ ଭାଷାକୁ ପ୍ରଥମ ରାଜଭାଷା ଏବଂ ଦ୍ୱିତୀୟ ରାଜଭାଷା ପାଇଁ କରାଯାଉ ବୋଲି ସେମାନେ ଆଦେଶ ମାନେ ଦେଉନାହାନ୍ତି। ତାଙ୍କ ହାତରେ ପାୱାର ଅଛି, ତାଙ୍କ ହାତରେ ଶକ୍ତି ଅଛି ଯେ ଆଦେଶ ଦେଲେ ହେଇପାରିଥାନ୍ତା ବର୍ତ୍ତମାନ ଝାଡ଼ଖଣ୍ଡ ପ୍ରଦେଶରେ ପ୍ରଥମ ରାଜଭାଷା ଏବଂ ଓଡ଼ିଶା, ବାଙ୍ଗାଲ, ଆସାମ, ବିହାର ଆଦି ରାଜ୍ୟରେ ଦ୍ୱିତୀୟ ରାଜଭାଷା ହେଇପାରିଥାନ୍ତା। କିନ୍ତୁ ଆଜି ପର୍ଯ୍ୟନ୍ତ ଆମ ମହାମହିମ ରାଷ୍ଟ୍ରପତି ମଧ୍ୟ ଏଇ ଭାଷା ଉପରେ କୌଣସି କାର୍ଯ୍ୟ କରୁନାହାନ୍ତି ବା କୌଣସି ମୁହଁ ଖୋଲୁନାହାନ୍ତି। କାଠ ପୁତୁଳା ଭଳିଆ ଆମର ସମ୍ବିଧାନର ମୁଖ୍ୟ ପଦରେ ବସିଛନ୍ତି। ତେଣୁ ମୁଁ ଏଇ ଆଜି ଧାରଣା ମାଧ୍ୟମରେ ମୁଁ ରାଷ୍ଟ୍ରପତିଙ୍କୁ ମଧ୍ୟ କହିବାକୁ ଚାହୁଁଛି ଯେ ଅବିଳମ୍ବ ଆପଣଙ୍କ ହାତରେ ଭାରତ ସମ୍ବିଧାନର ପାୱାର ଅଛି, ସମ୍ବିଧାନକୁ ଲାଗୁ କରିବାର କ୍ଷମତା ଅଛି ଆପଣଙ୍କ ପାଖରେ। ଯଥାଶୀଘ୍ର ରାଜ୍ୟ ସରକାରମାନଙ୍କୁ ଆଦେଶ ଦିଅନ୍ତୁ ଯେ ଝାଡ଼ଖଣ୍ଡ ପ୍ରଦେଶରେ ସାନ୍ତାଳୀକୁ ପ୍ରଥମ ରାଜଭାଷା ଏବଂ ଓଡ଼ିଶା, ବେଙ୍ଗଲ, ଆସାମ, ଝାଡ଼ଖଣ୍ଡ, ସରି, ଆମର ବିହାର ଆଦି ରାଜ୍ୟରେ ଦ୍ୱିତୀୟ ରାଜଭାଷା ମାନ୍ୟତା ଦିଆଯାଉ। ଯଦି ଏହିପରି କାର୍ଯ୍ୟ ଆମର ମହାମହିମ ରାଷ୍ଟ୍ରପତି କରିବେ ନାହିଁ, ତେଣୁ ମୁଁ ଏଇଟା ବି କହି ରଖୁଛି ଯେ ଆଦିବାସୀ ସମାଜ ପାଇଁ ଆମର ମହାମହିମ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ବେକାର ପ୍ରମାଣିତ ହେବେ। ଏଇଟା ମୁଁ ଆଜିର ଏଇ ଧାରଣା ମାଧ୍ୟମରେ ମୁଁ କଥା ଉପସ୍ଥିତ କରୁଛି। ଦ୍ୱିତୀୟରେ ମୁଁ ଏଇଟା କହିବି ଯେ ଆମ ଭାରତର ମହାମହିମ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଯେଉଁ କେତେ ମାସ ତଳେ ଯେଉଁ ଅନୁବାଦ କରାଯାଇଥିଲା ଆମ ଭାରତର ସମ୍ବିଧାନ ସାନ୍ତାଳୀ ଅଲଚିକି ଲିପିରେ, ସେହି ସାନ୍ତାଳୀ ଭାଷାରେ ଲେଖାଯାଇଥିବା ସମ୍ବିଧାନକୁ ଉଦ୍ଘାଟନ କରିଥିଲେ। ଏଥିପାଇଁ ଆମେ ଆଦିବାସୀ ସେଙ୍ଗେଲ ଅଭିଯାନ ତରଫରୁ ରାଷ୍ଟ୍ରପତି ମହୋଦୟାଙ୍କୁ ଆମେ ଧନ୍ୟବାଦ ଏବଂ ଜୁହାର ପ୍ରଦାନ କରୁଛୁ। କିନ୍ତୁ ବର୍ତ୍ତମାନ ଯେଉଁ ଆଦିବାସୀ ମାନଙ୍କର ଯେଉଁ ଭାଷା ଏବଂ ସଂସ୍କୃତି ଯେଉଁ ସମାପ୍ତ ହେବାର ପରିସ୍ଥିତିରେ ପହଞ୍ଚିଛି, କିନ୍ତୁ ଏହା ମାନେ ଏଇ ଭାଷାକୁ ନେଇ ଆଜି ପର୍ଯ୍ୟନ୍ତ ଦ୍ରୌପଦୀ ମୁର୍ମୁ ମଧ୍ୟ କୌଣସି ପଦକ୍ଷେପ ନେଉନଥିବାରୁ ମୁଁ ଦୁଃଖ ପ୍ରକାଶ କରୁଛି। ଏବଂ ଭାରତର ସାନ୍ତାଳ ଆଦିବାସୀ ମଧ୍ୟ, ସମସ୍ତ ଆଦିବାସୀ ସମାଜ ମଧ୍ୟ ଦ୍ରୌପଦୀ ମୁର୍ମୁ ପାଇଁ ଆମେ ଅଶାନ୍ତି ମାନେ ପ୍ରକାଶ କରୁଛୁ। ଦ୍ୱିତୀୟରେ ମୁଁ ଏଇଟା ମୁଁ କହିବି ଯେ ଆମର ସାନ୍ତାଳୀ ଭାଷା ମୟୂରଭଞ୍ଜର ପୂର୍ବତନ ସାଂସଦ ସାଲଖାନ ମୁର୍ମୁଙ୍କ ନେତୃତ୍ୱରେ ଭାରତ ସମ୍ବିଧାନର ଅଷ୍ଟମ ଅନୁସୂଚୀରେ ସାମିଲ ହେଇଛି, କିନ୍ତୁ ତାହା ମଧ୍ୟ ଆମର ଦ୍ରୌପଦୀ ମୁର୍ମୁ ବିଲକୁଲ ପାକ୍କା, ମାନେ ତାଙ୍କର ଯେଉଁ କଥାରୁ ମୁଁ ଜାଣିବାକୁ ପାଇଛି ଯେ ମାନେ ସାନ୍ତାଳୀ ଭାଷାର ଯେଉଁ ବିଜେତା ପୂର୍ବତନ ସାଂସଦ ସାଲଖାନ ମୁର୍ମୁଙ୍କ ନାମ ନ ନେଇ ଆମର ଦ୍ରୌପଦୀ ମୁର୍ମୁ କହୁଛନ୍ତି ଯେ ମୋର ଚିଠି ଦ୍ୱାରା ଆମର ସାନ୍ତାଳୀ ଭାଷା ଯେଉଁ ଅଷ୍ଟମ ଅନୁସୂଚୀରେ ସାମିଲ ହେଇଛି। ଦୁର୍ଭାଗ୍ୟର କଥା, ଏଇଟା ମାନେ ସମ୍ପୂର୍ଣ୍ଣ ମିଛ ଆମର ଦ୍ରୌପଦୀ ମୁର୍ମୁଙ୍କ ପକ୍ଷରୁ ମାନେ ପ୍ରଚାର କରାଯାଉଛି, ଯାହାକି ଆଜି ସାନ୍ତାଳୀ ଭାଷା ବିଜେତାର ଶ୍ରେୟ ଓନ୍ଲି ଆମର ପୂର୍ବତନ ସାଂସଦ ସାଲଖାନ ମୁର୍ମୁଙ୍କୁ ଦେବା ଅଛି ଏବଂ ତାଙ୍କର ନେତୃତ୍ୱରେ ଆମର ସାନ୍ତାଳୀ ଭାଷା ଅଷ୍ଟମ ଅନୁସୂଚୀରେ ସାମିଲ ହେଇଛି। ଏବଂ ଆଜି ବି ᱡᱤᱛᱠᱟᱹᱨᱤᱭᱟᱜ ᱡᱤᱣᱤ ᱵᱚᱸᱜᱟ ᱥᱟᱞᱠᱷᱟᱱ ᱢᱩᱨᱢᱩ ᱡᱤᱱᱫᱟᱵᱟᱫ᱾ ᱯᱟᱹᱨᱥᱤ ᱡᱤᱛᱠᱟᱹᱨᱤᱭᱟᱜ ᱡᱤᱣᱤ ᱵᱚᱸᱜᱟ ᱥᱟᱞᱠᱷᱟᱱ ᱢᱩᱨᱢᱩ ᱡᱤᱱᱫᱟᱵᱟᱫ᱾ ᱯᱟᱹᱨᱥᱤ ᱡᱤᱛᱠᱟᱹᱨᱤᱭᱟᱜ ᱡᱤᱣᱤ ᱵᱚᱸᱜᱟ ᱥᱟᱞᱠᱷᱟᱱ ᱢᱩᱨᱢᱩ ᱡᱤᱱᱫᱟᱵᱟᱫ᱾ ସେଇ ସାଲଖାନ ମୁର୍ମୁ, ଯାହା ନେତୃତ୍ୱରେ ଆମ ସମ୍ବିଧାନର ଅଷ୍ଟମ ଅନୁସୂଚୀରେ ସାମିଲ କରାଯାଇଥିଲା, ସେହି ସାଲଖାନ ମୁର୍ମୁଙ୍କ ନେତୃତ୍ୱରେ ଆଜି ବି ଏଇ ଅନ୍ତରାଷ୍ଟ୍ରୀୟ ମାତୃଭାଷା ଦିବସରେ ସାତଟି ପ୍ରଦେଶରେ ଯେ ମାନେ ଅଧିକାଂଶ ଜିଲ୍ଲା ମୁଖ୍ୟାଳୟରୁ ଏମିତି ଧାରଣା ପ୍ରଦର୍ଶନ କରି ଆମେ ଆଜି ମାନେ ଦାବି କରାଯାଉଛି। ପ୍ରତ୍ୟେକ ଜିଲ୍ଲାର ଜିଲ୍ଲାପାଳଙ୍କ ମାର୍ଫତରେ ଆମର ଭାରତର ମାନେ ମହାମହିମଙ୍କ ଉଦ୍ଦେଶ୍ୟରେ ଆମେ ଆଜି ଦାବିପତ୍ର ପ୍ରଦାନ କରୁଛୁ। ଆଜିର ତିନି ଦଫା ଦାବି, ସେଇ ତିନି ଦଫା ଦାବି ମଧ୍ୟରୁ ହେଉଛି 1 ନମ୍ବର ଯେ ସମ୍ବିଧାନର 345 ଧାରା ଅନୁସାରେ ଆଦିବାସୀ ବହୁଳ ଝାଡ଼ଖଣ୍ଡ ରାଜ୍ୟରେ ସାନ୍ତାଳୀ ଭାଷାକୁ ପ୍ରଥମ ରାଜଭାଷାର ମାନ୍ୟତା ପ୍ରଦାନ କରାଯାଉ। ସେକେଣ୍ଡ ଦାବି ଯେ 347 ଧାରା ଅନୁସାରେ ଓଡ଼ିଶା, ବାଙ୍ଗାଲ, ଆସାମ ଏବଂ ବିହାର ଆଦି ରାଜ୍ୟରେ ସାନ୍ତାଳୀ ଭାଷାକୁ ଦ୍ୱିତୀୟ ରାଜଭାଷାର ମାନ୍ୟତା ପ୍ରଦାନ କରାଯାଉ। ସେହିପରି ଆମର ତୃତୀୟ ଦାବି ହେଉଛି ଯେ ସାନ୍ତାଳୀ ଭାଷା ପରି ଅନେକ ଆଦିବାସୀ ଭାଷା ଅଛି, ସେଥିମଧ୍ୟରୁ ହେଉଛି ଯେଉଁ ହୋ, ମୁଣ୍ଡାରୀ, କୁଡ଼ୁଖ, ଖାଡ଼ିଆ ଆଦି ଭାଷାକୁ ମଧ୍ୟ ଆଜି ପର୍ଯ୍ୟନ୍ତ ସମ୍ବିଧାନ ସ୍ୱୀକୃତି ପାଇନାହିଁ। ଯଥାଶୀଘ୍ର ହୋ, ମୁଣ୍ଡା, କୁଡ଼ୁଖ, ଖାଡ଼ିଆ ଭାଷା ବି ମଧ୍ୟ ସମ୍ବିଧାନର ଅଷ୍ଟମ ଅନୁସୂଚୀରେ ସାମିଲ କରାଯାଉ। ଏହି ତିନି ଦଫା ଦାବି ଆଜି ମୟୂରଭଞ୍ଜର ଜିଲ୍ଲାପାଳଙ୍କ ମାର୍ଫତରେ ମହାମହିମ ରାଷ୍ଟ୍ରପତିଙ୍କୁ ଆଜି ଆମେ ପ୍ରଦାନ କଲୁ। ᱛᱚ ᱵᱚᱭᱦᱟ ᱟᱨ ᱢᱤᱥᱤ ᱠᱚ, ᱛᱮᱦᱮᱧ ᱟᱵᱚ ᱚᱱᱮ ᱠᱚ ᱢᱮᱱ ᱟᱠᱟᱫᱼᱟ ᱢᱚᱦᱟᱯᱩᱨᱩᱥ ᱠᱚ, ଯେ ଉଚ୍ଚ ହେବା ପାଇଁ କର ଯେବେ ଆଶା, ଉଚ୍ଚ କର ନିଜ ମାତୃଭାଷା। କିନ୍ତୁ ଆମ ଆଦିବାସୀ ଭାଷାଗୁଡ଼ିକୁ ଆଜି ସମାପ୍ତ କରିବାକୁ ଉଦ୍ୟମ କରାଯାଉଛି। ଏଇଟା ଆପଣମାନେ ଜାଣି ରଖନ୍ତୁ, କାରଣ ଆଜି ପର୍ଯ୍ୟନ୍ତ ନା ଏମଏଲଏ, ନା ଏମପି, ନା ମୁଖ୍ୟମନ୍ତ୍ରୀ, ନା କେନ୍ଦ୍ର ସରକାର, ନା ରାଜ୍ୟ ସରକାର ଆଜି ପଦକ୍ଷେପ ନେଉଛନ୍ତି ଯେ ସାନ୍ତାଳୀ ଭାଷା ବି ଆମର ଅନ୍ୟ ସାମ୍ବିଧାନିକ ଭାଷା ପରି ପ୍ରଥମ ରାଜଭାଷା ଏବଂ ଦ୍ୱିତୀୟ ରାଜଭାଷା ମାନ୍ୟତା ଦେବା। ଏଥିପ୍ରତି କୌଣସି ସରକାର, ଏମଏଲଏ, ଏମପି ଚେଷ୍ଟା କରୁନାହାନ୍ତି ଏବଂ ବିଧାନସଭା, ପାର୍ଲାମେଣ୍ଟରେ ମଧ୍ୟ କଥା ଉଠାଉନାହାନ୍ତି। ତେଣୁ ମୁଁ କହୁଛି, ଯେଉଁ ମହାପୁରୁଷମାନେ କହିଛନ୍ତି ଯେ ଉଚ୍ଚ ହେବା ପାଇଁ କର ଯେବେ ଆଶା, ଉଚ୍ଚ କର ନିଜ ଆଗେ ମାତୃଭାଷା। ଏଇ କଥା ଅନୁସାରେ ଦେଖିବାକୁ ଗଲେ ଆମର ମାତୃଭାଷାକୁ ଏମାନେ ଉଚ୍ଚ ହେବା ପାଇଁ ଦଉନାହାନ୍ତି ଏବଂ ସାନ୍ତାଳୀ ଭାଷାକୁ ଉଚ୍ଚ କରିବା ପାଇଁ ହେଲେ ଆମର 345 ଧାରା ଅନୁସାରେ ରାଜଭାଷା ଏବଂ 347 ଅନୁସାରେ ଦ୍ୱିତୀୟ ରାଜଭାଷାର ମାନ୍ୟତା ଦେବାକୁ ପଡ଼ିବ। ତେବେ ଯେ ଆଦିବାସୀମାନେ ଶିକ୍ଷା କ୍ଷେତ୍ରରେ, ବାଣିଜ୍ୟ, ବେପାର, ବିକାଶ କ୍ଷେତ୍ରରେ ଆଜି ମାନେ ଆଗେଇବେ। କାରଣ ଯେତିକି ବି ବର୍ତ୍ତମାନ ସୁଦ୍ଧା ଆମର ସାମ୍ବିଧାନିକ ମାନ୍ୟତା ପ୍ରାପ୍ତ ଅଛି, ପ୍ରତ୍ୟେକ ସାମ୍ବିଧାନିକ ମାନ୍ୟତା ପ୍ରାପ୍ତ ଭାଷା ପ୍ରତ୍ୟେକ ରାଜ୍ୟରେ ପ୍ରଥମ ରାଜଭାଷା, ଦ୍ୱିତୀୟ ରାଜଭାଷା ଭାବରେ ମାନ୍ୟତା ପ୍ରଦାନ କରାଯାଇଛି। ଆମର ଯେଉଁ ଓଡ଼ିଶା ରାଜ୍ୟ, ଓଡ଼ିଶା ରାଜ୍ୟର ପ୍ରଥମ ରାଜଭାଷାର ମାନ୍ୟତା ଓଡ଼ିଆ ଭାଷାକୁ ଦିଆଯାଇଛି। ସେକେଣ୍ଡ ଅଫିସିଆଲ ଲାଙ୍ଗୁଏଜକୁ ଆମର ଇଂଲିଶ ଦିଆଯାଇଛି ଏବଂ ଥାର୍ଡ ଲାଙ୍ଗୁଏଜ ଭାବରେ ଆମର ହିନ୍ଦୀ ଏବଂ ସାଂସ୍କ୍ରିଟ ଭାଷାକୁ ମାନ୍ୟତା ଦିଆଯାଇଛି। ଏହିପରି ଯେତିକି ବି ସାମ୍ବିଧାନିକ ମାନ୍ୟତା ମାନେ ଭାଷା ପାଇଛି, ସମସ୍ତ ଭାଷାକୁ କୌଣସି ନା କୌଣସି ରାଜ୍ୟରେ, ବିଭିନ୍ନ ରାଜ୍ୟରେ ପ୍ରଥମ ରାଜଭାଷା, ଦ୍ୱିତୀୟ ରାଜଭାଷା ଏବଂ ଥାର୍ଡ ରାଜଭାଷା ଭାବରେ ଆଜି ମାନ୍ୟତା କରାଯାଇଛି। କିନ୍ତୁ ଦୁର୍ଭାଗ୍ୟର କଥା, ଦୁଃଖର କଥା, ଆଜି ପର୍ଯ୍ୟନ୍ତ ସାନ୍ତାଳୀ ଭାଷାକୁ ସମ୍ବିଧାନ ଅଷ୍ଟମ ଅନୁସୂଚୀରେ ସାମିଲ ହୋଇ ଆଜି 25 ବର୍ଷ ହେବାକୁ ଯାଉଛି। ହେଲେ ବି ଆଜି କୌଣସି ରାଜ୍ୟରେ ଏହାକୁ ପଠନ ପାଠନ ଶିକ୍ଷା କ୍ଷେତ୍ରର ବ୍ୟବସ୍ଥାକୁ ସୁଦୃଢ଼ ବା ବ୍ୟବସ୍ଥା କରାଯାଉନାହିଁ। ଅତି ଦୁର୍ଭାଗ୍ୟର କଥା। ᱛᱚ ᱵᱚᱭᱦᱟ ᱟᱨ ᱢᱤᱥᱤ ᱠᱚ, ᱢᱩᱪᱟᱹᱫ ᱨᱮ ᱠᱟᱹᱴᱤᱡ ᱱᱚᱣᱟᱧ ᱞᱟᱹᱭ ᱛᱟᱵᱚᱱᱟ ଯେ ସାହିତ୍ୟ ସମାଜର ଦର୍ପଣ ଅଟେ, ᱢᱟᱱᱮ ᱥᱟᱶᱦᱮᱫ ᱜᱮ ᱥᱚᱢᱟᱡᱽ ᱨᱮᱱᱟᱜ ᱟᱨᱥᱤ ᱠᱟᱱᱟ᱾ ᱢᱮᱱᱠᱷᱟᱱ ᱚᱱᱟ ᱥᱟᱶᱦᱮᱫ ᱫᱚ ᱛᱮᱦᱮᱧ ᱵᱷᱟᱥᱟ ᱛᱮᱜᱮ ᱵᱟᱧᱪᱟᱣ ᱫᱟᱲᱮᱭᱟᱜᱼᱟ᱾ ᱟᱨ ᱵᱷᱟᱥᱟ ᱛᱮᱜᱮ ᱟᱢᱟᱜ ᱥᱟᱶᱦᱮᱫ ᱥᱮ ᱥᱚᱢᱟᱡᱽ ᱨᱮᱱᱟᱜ ᱟᱹᱨᱥᱤ ᱧᱮᱞᱚᱜᱼᱟ, ᱢᱟᱱᱮ ᱵᱤᱦᱟ, ᱵᱟᱯᱞᱟ, ᱪᱷᱩᱛ, ᱪᱷᱟᱹᱴᱭᱟᱹᱨ, ᱵᱷᱟᱸᱰᱟᱱ, ᱜᱚᱡ ᱜᱩᱨ, ᱟᱢᱟᱜ ᱱᱟᱜᱟᱢ ᱠᱟᱛᱷᱟ, ᱟᱢᱨᱮᱱ ᱢᱚᱦᱟᱯᱩᱨᱩᱥ ᱠᱟᱛᱷᱟ ᱟᱢᱮᱢ ᱧᱟᱢ ᱫᱟᱲᱮᱭᱟᱜᱼᱟ᱾ ᱡᱟᱦᱟᱸ ᱱᱚᱣᱟ ᱢᱚᱦᱟᱯᱩᱨᱩᱥ ᱠᱚ ᱢᱮᱱ ᱟᱠᱟᱫᱼᱟ, ᱟᱹᱰᱤ ᱥᱟᱹᱨᱤ ᱠᱟᱛᱷᱟ ᱠᱚ ᱞᱟᱹᱭ ᱟᱠᱟᱫᱼᱟ ᱡᱮ ᱥᱟᱦᱤᱛᱛᱚ ᱥᱚᱢᱟᱡᱽ ᱨᱚ ᱫᱚᱨᱯᱚᱬ ᱚᱴᱮ᱾ ᱟᱵᱚ ᱥᱟᱱᱛᱟᱲ ᱛᱮᱫᱚ ᱵᱚ ᱢᱮᱱ ᱫᱟᱲᱮᱭᱟᱜᱼᱟ ᱡᱮ ᱥᱟᱶᱦᱮᱫ ᱜᱮ ᱥᱚᱢᱟᱡᱽ ᱨᱮᱱᱟᱜ ᱟᱹᱨᱥᱤ ᱠᱟᱱᱟ᱾ ᱢᱮᱱᱠᱷᱟᱱ ᱵᱷᱟᱥᱟ ᱡᱩᱫᱤ ᱜᱩᱡᱩᱜᱼᱟ, ᱟᱵᱚᱣᱟᱜ ᱥᱟᱶᱦᱮᱫ ᱦᱚᱸ ᱜᱩᱡᱩᱜᱼᱟ, ᱟᱵᱚᱣᱟᱜ ᱚᱞᱪᱤᱠᱤ ᱦᱚᱸ ᱜᱩᱡᱩᱜᱼᱟ᱾ ᱚᱱᱟᱛᱮ ᱟᱹᱰᱤ ᱡᱚᱨᱩᱨᱤ ᱱᱤᱛᱚᱜ ᱯᱟᱲᱟᱣ ᱟᱠᱟᱱᱟ ᱡᱮ ᱥᱟᱱᱛᱟᱲᱤ ᱵᱷᱟᱥᱟ ᱫᱚ ᱵᱟᱧᱪᱟᱣ ᱥᱟᱱᱟᱭᱮᱫ ᱵᱚᱱ ᱠᱷᱟᱱ, ᱥᱟᱱᱛᱟᱲᱤ ᱵᱷᱟᱥᱟ ᱛᱮ ᱛᱮᱦᱮᱧ ᱚᱞᱚᱜ ᱯᱟᱲᱦᱟᱣ ᱵᱤᱠᱟᱥ ᱥᱟᱱᱟᱭᱮᱫ ᱵᱚᱱ ᱠᱷᱟᱱ, ᱨᱳᱡᱽᱜᱟᱨ ᱥᱟᱱᱟᱭᱮᱫ ᱵᱚᱱ ᱠᱷᱟᱱ, ᱡᱚᱛᱚ ᱚᱯᱷᱤᱥ ᱨᱮ ᱛᱮᱦᱮᱧ ᱱᱚᱣᱟ ᱨᱮᱱᱟᱜ ᱨᱚᱲ ᱞᱟᱸᱫᱟ ᱮᱱᱮᱡ ᱥᱮᱨᱮᱧ ᱵᱟᱧᱪᱟᱣ ᱥᱟᱱᱟᱭᱮᱫ ᱵᱚᱱ ᱠᱷᱟᱱ ᱥᱟᱱᱛᱟᱲᱤ ᱵᱷᱟᱥᱟ ᱛᱮ, ᱮᱱᱠᱷᱟᱱ ᱱᱚᱣᱟ ᱯᱨᱚᱛᱷᱚᱢ ᱨᱟᱡᱽᱵᱷᱟᱥᱟ ᱟᱨ ᱫᱤᱛᱤᱭᱚ ᱨᱟᱡᱽᱵᱷᱟᱥᱟ ᱛᱮᱦᱮᱧ ᱢᱟᱱᱟᱣ ᱦᱚᱪᱚ ᱛᱮ ᱦᱩᱭᱩᱜᱼᱟ, ᱢᱟᱱᱚᱛ ᱦᱟᱛᱟᱣ ᱛᱮ ᱦᱩᱭᱩᱜᱼᱟ᱾ ᱟᱨ ᱵᱟᱠᱷᱟᱱ ᱱᱚᱣᱟ ᱥᱟᱱᱛᱟᱲᱤ ᱵᱷᱟᱥᱟ ᱛᱮ ᱡᱟᱦᱟᱸ ᱛᱤᱱᱟᱹᱜ ᱜᱮᱵᱚ ᱮᱱᱮᱡ ᱥᱮᱨᱮᱧ ᱨᱚᱲ ᱞᱟᱸᱫᱟ, ᱱᱚᱣᱟ ᱵᱷᱟᱥᱟ ᱫᱚ ᱜᱩᱡᱩᱜ ᱜᱮᱭᱟ᱾ ᱥᱚᱨᱠᱟᱨ ᱜᱮ ᱛᱮᱦᱮᱧ ᱵᱷᱟᱥᱟ ᱠᱚᱫᱚᱭ ᱵᱟᱧᱪᱟᱣ ᱟᱠᱟᱫᱼᱟ᱾ ᱦᱤᱱᱫᱤ, ᱵᱟᱝᱞᱟ, ᱛᱟᱢᱤᱞ, ᱛᱮᱞᱜᱩ, ᱯᱚᱧᱡᱟᱵᱤ, ᱡᱚᱛᱚ ᱵᱷᱟᱥᱟ ᱛᱮᱦᱮᱧ ᱥᱚᱨᱠᱟᱨ ᱜᱮ ᱵᱟᱧᱪᱟᱣ ᱟᱠᱟᱫᱼᱟᱭ᱾ ᱢᱮᱱᱠᱷᱟᱱ ᱟᱵᱚᱣᱟᱜ ᱥᱟᱱᱛᱟᱲᱤ ᱵᱷᱟᱥᱟ ᱫᱚ ᱱᱩᱱᱟᱹᱜ ᱛᱮᱦᱮᱧ, ᱢᱟᱱᱮ, ᱫᱩᱨᱵᱷᱟᱜᱽᱭᱚ ᱠᱟᱛᱷᱟ, ᱪᱮᱫ ᱛᱮᱪᱚ ᱠᱚ ᱦᱤᱸᱥᱟᱹ ᱥᱩᱭᱟᱹᱦᱟᱜ ᱠᱟᱱ ᱛᱮᱦᱮᱧ ᱠᱮᱱᱫᱨᱚ ᱥᱚᱨᱠᱟᱨ ᱠᱚ, ᱱᱤᱡᱽᱡᱮ ᱥᱚᱨᱠᱟᱨ, ᱨᱟᱡᱽᱡᱚ ᱥᱚᱨᱠᱟᱨ ᱠᱚ ᱩᱱᱟᱹᱜ ᱠᱚ ᱫᱟᱹᱵᱤᱭᱮᱫᱼᱟ᱾ ᱛᱮᱦᱮᱧ ᱟᱵᱚ ᱟᱹᱫᱤᱵᱟᱹᱥᱤ ᱥᱮᱸᱜᱮᱞ ᱚᱵᱷᱤᱡᱟᱱ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱱᱤᱛ ᱫᱷᱟᱹᱨᱤᱡ ᱱᱚᱣᱟ ᱥᱚᱨᱠᱟᱨ ᱱᱚᱣᱟ ᱪᱮᱛᱟᱱ ᱨᱮ ᱵᱟᱭ ᱟᱸᱡᱚᱢᱮᱫᱼᱟ᱾ ᱟᱨ ᱱᱩᱭ ᱥᱚᱨᱠᱟᱨ ᱵᱚ ᱟᱸᱡᱚᱢ ᱦᱚᱪᱚ ᱠᱚ ᱠᱷᱟᱱ ᱟᱵᱚᱨᱮᱱ ᱮᱢᱮᱞᱮ, ᱮᱢᱯᱤ, ᱥᱚᱨᱯᱚᱧᱪ, ᱯᱤᱮᱥ, ᱡᱤᱞᱟ ᱯᱚᱨᱤᱥᱚᱫ ᱠᱚᱦᱚᱸ ᱞᱩᱛᱩᱨ ᱯᱮᱴᱮᱨ ᱦᱩᱭᱩᱜᱼᱟ᱾ ᱱᱩᱠᱩ ᱠᱚ ᱜᱷᱮᱨᱟᱣ ᱦᱩᱭᱩᱜᱼᱟ ᱡᱮ ᱟᱯᱮ ᱨᱚᱲ ᱯᱮ, ᱛᱮᱦᱮᱧ ᱟᱞᱮᱭᱟᱜ ᱵᱷᱳᱴ ᱛᱮ ᱛᱮᱦᱮᱧ ᱯᱮ ᱪᱟᱞᱟᱣ ᱟᱠᱟᱱᱟ ᱛᱮᱦᱮᱧ ᱵᱤᱫᱷᱟᱱ ᱥᱚᱵᱷᱟ ᱯᱟᱨᱞᱟᱢᱮᱱᱴ᱾ ᱟᱫᱚ ᱛᱮᱦᱮᱧ ᱟᱵᱚ ᱫᱚ ᱟᱵᱚᱨᱮᱱ ᱮᱢᱮᱞᱮ, ᱮᱢᱯᱤ ᱪᱮᱫ ᱦᱚᱸ ᱵᱟᱵᱚᱱ ᱢᱮᱛᱟ ᱠᱚ ᱠᱟᱱᱟ᱾ ᱟᱫᱚ ᱟᱵᱚ ᱱᱚᱣᱟ ᱵᱚᱱ ᱵᱩᱡᱷᱟᱹᱣᱟ ᱡᱩᱫᱤ ᱟᱵᱚᱣᱟᱜ ᱵᱷᱟᱥᱟ ᱜᱩᱡᱩᱜᱼᱟ, ᱮᱱᱠᱷᱟᱱ ᱟᱵᱚᱣᱟᱜ ᱥᱚᱢᱟᱡᱽ ᱨᱮᱱᱟᱜ ᱥᱟᱶᱦᱮᱫ ᱢᱟᱱᱮ ᱜᱩᱡᱩᱜᱼᱟ, ᱢᱟᱱᱮ ᱟᱵᱚᱣᱟᱜ ᱥᱚᱢᱟᱡᱽ ᱨᱮᱱᱟᱜ ᱡᱟᱦᱟᱸ ᱟᱹᱨᱥᱤ ᱠᱟᱱᱟ, ᱚᱱᱟ ᱪᱮᱫ ᱦᱚᱸ ᱵᱟᱭ ᱡᱷᱟᱞᱠᱟᱜᱼᱟ, ᱟᱵᱚᱣᱟᱜ ᱞᱤᱯᱤ ᱦᱚᱸ ᱪᱟᱵᱟᱜᱼᱟ᱾ ᱚᱱᱟᱛᱮ ᱟᱹᱰᱤ ᱡᱟᱹᱨᱩᱲ ᱱᱤᱛᱚᱜ ᱯᱟᱲᱟᱣ ᱟᱠᱟᱱᱟ᱾ ᱟᱫᱚ ᱱᱚᱣᱟ ᱨᱮᱫᱚ ᱟᱵᱚ ᱵᱚᱱ ᱫᱚᱥ ᱫᱟᱲᱮᱭᱟᱠᱚᱣᱟ ᱟᱵᱚᱭᱤᱡ ᱨᱟᱥᱴᱨᱚᱯᱚᱛᱤ ᱛᱮᱦᱮᱧ ᱫᱨᱚᱯᱚᱫᱤ ᱢᱩᱨᱢᱩ᱾ ᱱᱩᱭ ᱫᱚ ᱱᱤᱛᱚᱜ ᱥᱟᱱᱛᱟᱲᱤ ᱯᱟᱹᱨᱥᱤ ᱨᱮᱱᱟᱜ ᱠᱟᱛᱷᱟ ᱦᱚᱸ ᱮᱲᱮ ᱯᱨᱚᱪᱟᱨᱮᱜᱼᱟᱭ᱾ ᱱᱤᱛ ᱦᱚᱸ ᱛᱮᱦᱮᱧ ᱟᱡᱟᱜ ᱛᱤᱨᱮ ᱯᱟᱣᱟᱨ ᱢᱮᱱᱟᱜᱼᱟ, ᱱᱤᱛ ᱦᱚᱸ ᱛᱮᱦᱮᱧ ᱚᱠᱚᱭ ᱥᱚᱨᱠᱟᱨ ᱦᱚᱸ ᱵᱟᱭ ᱟᱫᱮᱥ ᱟᱠᱚ ᱠᱟᱱᱟ ᱡᱮ ᱛᱮᱦᱮᱧ ᱯᱨᱚᱛᱷᱚᱢ ᱨᱟᱡᱽᱵᱷᱟᱥᱟ, ᱫᱤᱛᱤᱭᱚ ᱨᱟᱡᱽᱵᱷᱟᱥᱟ ᱦᱩᱭᱩᱜ ᱢᱟ᱾ ᱡᱩᱫᱤ ᱫᱨᱚᱯᱚᱫᱤ ᱢᱩᱨᱢᱩ ᱦᱚᱸᱭ ᱤᱪᱪᱷᱟ ᱞᱮᱠᱷᱟᱱ, ᱟᱡᱟᱜ ᱡᱩᱫᱤ ᱥᱟᱱᱛᱟᱲᱤ ᱵᱷᱟᱥᱟ ᱨᱮ ᱛᱮᱦᱮᱧ ᱫᱩᱞᱟᱹᱲ ᱛᱟᱦᱮᱸ ᱠᱚᱜᱼᱟ, ᱮᱱᱠᱷᱟᱱ ᱱᱚᱣᱟ ᱵᱷᱟᱥᱟ ᱵᱟᱧᱪᱟᱣ ᱞᱟᱹᱜᱤᱫ ᱟᱡ ᱯᱚᱫᱚᱠᱷᱮᱯ ᱱᱤᱦᱟᱹᱛ ᱜᱮ ᱦᱟᱛᱟᱣ ᱠᱮᱭᱟᱭ, ᱡᱮ ᱡᱷᱟᱲᱠᱷᱚᱸᱰ ᱥᱚᱨᱠᱟᱨᱮ ᱢᱮᱱ ᱫᱟᱲᱮᱭᱟᱭ ᱠᱮᱭᱟ ᱡᱮ ᱟᱹᱰᱤ ᱩᱥᱟᱹᱨᱟ ᱟᱢ ᱱᱚᱣᱟ 345 ᱫᱷᱟᱨᱟ ᱞᱮᱠᱟᱛᱮ ᱱᱚᱰᱮ ᱨᱟᱡᱽᱵᱷᱟᱥᱟ ᱦᱟᱛᱟᱣ, ᱢᱟᱱᱮ ᱢᱟᱱᱚᱛ ᱮᱢ ᱢᱮ᱾ ᱟᱨ ᱛᱮᱦᱮᱧ ᱩᱲᱤᱥᱥᱟ ᱨᱤᱱᱤᱡ ᱢᱩᱠᱷᱭᱚᱢᱚᱱᱛᱨᱤ ᱢᱳᱦᱚᱱ ᱪᱚᱨᱚᱬ ᱢᱟᱹᱡᱷᱤ ᱦᱚᱸᱭ ᱢᱮᱱ ᱫᱟᱲᱮᱭᱟᱭ ᱠᱮᱭᱟ ᱡᱮ ᱟᱹᱰᱤ ᱩᱥᱟᱹᱨᱟ ᱟᱢ ᱦᱚᱸ 347 ᱫᱷᱟᱨᱟ ᱞᱮᱠᱟᱛᱮ ᱱᱚᱰᱮ ᱥᱮᱠᱮᱱᱰ ᱚᱯᱷᱤᱥᱤᱭᱟᱞ ᱞᱟᱝᱜᱩᱭᱮᱡᱽ ᱞᱮᱠᱟᱛᱮ ᱢᱟᱱᱟᱣ ᱵᱟᱛᱟᱣ ᱢᱮ᱾ ᱟᱨ ᱢᱟᱱᱟᱣ ᱞᱮᱱᱠᱷᱟᱱ ᱯᱨᱚᱛᱷᱚᱢ ᱨᱟᱡᱽᱵᱷᱟᱥᱟ, ᱫᱤᱛᱤᱭᱚ ᱨᱟᱡᱽᱵᱷᱟᱥᱟ, ᱱᱚᱣᱟ ᱵᱷᱟᱥᱟ ᱛᱮᱜᱮ ᱡᱚᱛᱚ ᱚᱯᱷᱤᱥ ᱨᱮ ᱨᱚᱲ ᱜᱟᱱᱚᱜᱼᱟ, ᱡᱚᱛᱚ ᱥᱠᱩᱞ ᱨᱮ ᱚᱞ ᱜᱟᱱᱚᱜᱼᱟ, ᱰᱟᱠᱛᱚᱨ ᱠᱚ ᱵᱟᱦᱟᱞᱚᱜᱼᱟ, ᱥᱤᱞᱟᱵᱟᱥ ᱵᱮᱱᱟᱜᱼᱟ, ᱥᱤᱠᱠᱷᱟ ᱵᱳᱨᱰ ᱵᱮᱱᱟᱜᱼᱟ᱾ ᱢᱮᱱᱠᱷᱟᱱ ᱛᱮᱦᱮᱧ ᱨᱟᱡᱽᱵᱷᱟᱥᱟ ᱵᱟᱝ ᱦᱩᱭᱩᱜ ᱠᱟᱱᱛᱮ ᱛᱮᱦᱮᱧ ᱟᱵᱚ ᱱᱚᱣᱟ ᱠᱚᱵᱚ ᱮᱲᱮᱭᱮᱫ ᱵᱚᱱᱟ ᱵᱚ, ᱪᱟᱯᱚ ᱡᱩᱲᱩᱜ ᱠᱟᱱᱟ ᱵᱚ᱾ ᱱᱚᱣᱟ ᱞᱟᱹᱜᱤᱫ ᱫᱚ ᱛᱮᱦᱮᱧ ᱟᱵᱚᱭᱤᱡ ᱱᱩᱭ ᱢᱳᱦᱚᱱ ᱪᱚᱨᱚᱬ ᱢᱟᱹᱡᱷᱤ ᱢᱩᱠᱷᱭᱚᱢᱚᱱᱛᱨᱤ, ᱡᱷᱟᱲᱠᱷᱚᱸᱰ ᱨᱤᱱᱤᱡ ᱢᱩᱠᱷᱭᱚᱢᱚᱱᱛᱨᱤ ᱦᱮᱢᱚᱱᱛᱚ ᱥᱚᱨᱮᱱ, ᱟᱵᱚᱭᱤᱡ ᱨᱟᱥᱴᱨᱚᱯᱚᱛᱤ, ᱟᱵᱚᱭᱤᱡ CAG ᱜᱤᱨᱤᱥ ᱪᱚᱱᱫᱨᱚ ᱢᱩᱨᱢᱩ, ᱱᱩᱠᱩ ᱢᱟᱨᱟᱝ ᱢᱟᱨᱟᱝ ᱥᱚᱝᱵᱤᱫᱷᱟᱱᱤᱠ ᱯᱳᱥᱴ ᱨᱮ ᱛᱟᱦᱮᱸ ᱠᱟᱛᱮ ᱛᱮᱦᱮᱧ ᱪᱮᱫ ᱦᱚᱸ ᱵᱟᱠᱚ ᱨᱚᱲ ᱠᱟᱱᱟ, ᱪᱮᱫ ᱦᱚᱸ ᱵᱟᱠᱚ ᱠᱟᱹᱢᱤ ᱠᱟᱱᱟ᱾ ᱱᱩᱠᱩ ᱫᱚ ᱟᱹᱫᱤᱵᱟᱹᱥᱤ ᱥᱚᱢᱟᱡᱽ ᱞᱟᱹᱜᱤᱫ ᱠᱚ ᱵᱮᱠᱟᱨ ᱠᱟᱱᱟ᱾ ᱢᱤᱫ ᱫᱤᱱ ᱤᱧ ᱵᱚᱭᱦᱟ ᱠᱚ ᱢᱤᱥᱤ ᱠᱚ ᱵᱷᱤᱰᱤᱭᱳ ᱢᱤᱫᱴᱟᱝ ᱟᱵᱚ ᱫᱨᱚᱯᱚᱫᱤ ᱢᱩᱨᱢᱩ ᱤᱧ ᱧᱮᱞᱮᱫ ᱛᱟᱦᱮᱸᱫ᱾ ᱩᱱᱤ ᱢᱮᱱᱮᱜᱼᱟ ᱡᱮ ᱥᱟᱱᱛᱟᱲᱤ ᱯᱟᱹᱨᱥᱤ ᱫᱚ ᱟᱸᱜᱚᱪ ᱮᱱᱟ, ᱤᱧ ᱪᱤᱴᱷᱤ ᱠᱚᱧ ᱮᱢ ᱵᱟᱲᱟ ᱞᱮᱫ ᱛᱮ᱾ ᱱᱚᱣᱟ ᱢᱟᱱᱮ ᱟᱹᱰᱤ ᱮᱲᱮ ᱠᱟᱛᱷᱟᱭ ᱯᱨᱚᱪᱟᱨᱮᱜᱼᱟ᱾ ᱛᱮᱦᱮᱧ ᱵᱷᱟᱨᱚᱛ ᱨᱮᱱᱟᱜ ᱥᱚᱨᱵᱳᱪᱪᱚ ᱯᱚᱫ ᱨᱮ ᱫᱩᱲᱩᱵ ᱟᱠᱟᱱᱟ ᱟᱵᱚᱭᱤᱡ ᱦᱚᱲ ᱜᱮ᱾ ᱟᱨᱮ ᱚᱠᱚᱭ ᱱᱚᱣᱟ ᱞᱟᱹᱜᱤᱫ ᱛᱮᱭᱟᱜ ᱮ ᱮᱢ ᱟᱠᱟᱫ? ᱚᱠᱚᱭ ᱛᱮᱦᱮᱧ ᱱᱚᱣᱟ ᱵᱷᱟᱥᱟ ᱵᱟᱧᱪᱟᱣ ᱞᱟᱹᱜᱤᱫ ᱵᱚᱞᱤᱫᱟᱱᱮ ᱮᱢ ᱟᱠᱟᱫ? ᱟᱡᱟᱜ ᱨᱟᱡᱽᱱᱤᱛᱤᱠ ᱠᱮᱨᱤᱭᱟᱨ ᱛᱮᱦᱮᱧ ᱢᱟᱱᱮ ᱫᱮᱭᱟ ᱜᱤᱰᱤ ᱟᱠᱟᱫ, ᱚᱲᱟᱜ ᱯᱚᱨᱤᱵᱟᱨᱮ ᱫᱮᱭᱟ ᱜᱤᱰᱤ ᱟᱠᱟᱫ᱾ ᱩᱱᱤ ᱥᱟᱞᱠᱷᱟᱱ ᱢᱩᱨᱢᱩ ᱛᱮᱦᱮᱧ ᱱᱚᱣᱟ ᱥᱨᱮᱭᱚ ᱮᱢ ᱫᱚᱨᱠᱟᱨ᱾ ᱟᱡᱟᱜ ᱱᱮᱛᱨᱩᱛᱛᱚ ᱛᱮ ᱥᱟᱹᱨᱤᱜᱮ ᱱᱚᱣᱟ ᱥᱟᱱᱛᱟᱲᱤ ᱯᱟᱹᱨᱥᱤ ᱡᱤᱛᱠᱟᱹᱨ ᱟᱠᱟᱱᱟ᱾ 1998 ᱨᱮ ᱟᱹᱠᱤᱱᱟᱜ ᱟᱹᱭᱩᱨ ᱛᱮ ᱥᱟᱱᱛᱟᱲᱤ ᱯᱟᱹᱨᱥᱤ ᱥᱟᱜᱟᱲ ᱦᱚᱸᱭ ᱫᱟᱹᱲ ᱞᱮᱜᱼᱟ᱾ 1980 ᱨᱮ ᱛᱮᱦᱮᱧ ᱟᱹᱫᱤᱵᱟᱹᱥᱤ ᱠᱚᱣᱟᱜ ᱚᱥᱛᱤᱛᱛᱚ, ᱯᱮᱦᱪᱟᱱ, ᱦᱤᱥᱥᱮᱫᱟᱨᱤ ᱵᱟᱧᱪᱟᱣ ᱞᱟᱹᱜᱤᱫ ᱛᱮᱦᱮᱧ ᱫᱤᱞᱞᱤ ᱤᱫᱤ ᱞᱮᱫ ᱠᱚᱣᱟᱭ, ᱡᱟᱦᱟᱸ ᱠᱤ ᱚᱸᱰᱮ ᱟᱹᱫᱤᱵᱟᱹᱥᱤ ᱠᱚᱣᱟᱜ ᱦᱟᱥᱟ, ᱵᱷᱟᱥᱟ, ᱡᱟᱹᱛᱤ, ᱫᱷᱚᱨᱚᱢ, ᱢᱟᱱ ᱥᱚᱱᱢᱟᱱ, ᱤᱡᱽᱡᱚᱛ, ᱟᱵᱟᱫᱤ, ᱨᱳᱡᱽᱜᱟᱨ ᱵᱟᱧᱪᱟᱣ ᱞᱟᱹᱜᱤᱫ᱾ ᱛᱮᱦᱮᱧ ᱡᱟᱭᱡᱩᱜᱽ ᱛᱮᱦᱮᱧ ᱡᱟᱦᱟᱸ ᱟᱹᱫᱤᱵᱟᱹᱥᱤ ᱥᱚᱢᱟᱡᱽ ᱞᱟᱹᱜᱤᱫ ᱥᱚᱢᱚᱨᱯᱚᱱ ᱟᱠᱟᱫᱼᱟᱭ, ᱛᱮᱭᱟᱜ ᱟᱠᱟᱫᱼᱟᱭ, ᱛᱮᱦᱮᱧ ᱩᱱᱤ ᱛᱮ ᱟᱵᱚ ᱚᱯᱚᱢᱟᱱ ᱞᱟᱹᱜᱤᱫ, ᱩᱱᱤ ᱛᱮᱦᱮᱧ ᱥᱨᱮᱭᱚ ᱵᱟᱝ ᱮᱢ ᱠᱟᱛᱮ ᱟᱡᱟᱜ ᱠᱟᱹᱢᱤ ᱡᱟᱦᱟᱸ ᱠᱚ ᱫᱩᱥᱟᱹᱣᱮᱫᱼᱟ, ᱢᱟᱱᱮ ᱟᱵᱚᱣᱟᱜ, ᱢᱟᱱᱮ ᱥᱚᱢᱟᱡᱽ ᱨᱮ ᱡᱟᱦᱟᱸᱭ ᱠᱚ ᱠᱟᱹᱢᱤᱭᱮᱫᱼᱟ, ᱩᱱᱠᱩ ᱛᱮᱦᱮᱧ ᱟᱵᱚ ᱢᱟᱱ ᱥᱚᱱᱢᱟᱱ ᱤᱡᱽᱡᱚᱛ ᱵᱟᱵᱚᱱ ᱮᱢ ᱫᱟᱲᱮᱭᱟᱠᱚ ᱠᱟᱱᱟ᱾ ᱱᱚᱣᱟ ᱟᱹᱰᱤ ᱫᱩᱨᱵᱷᱟᱜᱽᱭᱚ ᱨᱮᱱᱟᱜ ᱠᱟᱛᱷᱟ᱾ ᱟᱫᱚ ᱚᱱᱮ ᱡᱮ ᱢᱮᱱᱮᱫᱼᱟ ᱡᱮ ᱤᱧᱟᱹᱜ ᱪᱤᱴᱷᱤ ᱮᱢ ᱛᱮ ᱥᱟᱱᱛᱟᱲᱤ ᱯᱟᱹᱨᱥᱤ ᱟᱸᱜᱚᱪ ᱮᱱᱟ, ᱱᱚᱣᱟ ᱫᱨᱚᱯᱚᱫᱤ ᱢᱩᱨᱢᱩ ᱚᱠᱚᱭᱟᱜ ᱠᱟᱛᱷᱟ ᱛᱮ ᱱᱩᱱᱟᱹᱜ ᱮᱲᱮ ᱯᱨᱚᱪᱟᱨᱮᱜᱼᱟ? ᱱᱚᱣᱟ ᱯᱨᱚᱥᱱᱚ ᱦᱚᱸ ᱛᱮᱦᱮᱧ ᱫᱨᱚᱯᱚᱫᱤ ᱢᱩᱨᱢᱩ ᱴᱷᱮᱱ ᱪᱟᱞᱟᱜ ᱫᱚᱨᱠᱟᱨ᱾ ᱟᱨᱮ ᱛᱮᱦᱮᱧ ᱡᱩᱫᱤ ᱟᱢᱟᱜ ᱪᱤᱴᱷᱤ ᱚᱞᱛᱮ ᱥᱟᱱᱛᱟᱲᱤ ᱯᱟᱹᱨᱥᱤ ᱟᱸᱜᱚᱪ ᱟᱠᱟᱱᱟ, ᱚᱥᱴᱚᱢ ᱚᱱᱩᱥᱩᱪᱤ ᱨᱮ ᱚᱱᱛᱚᱨᱵᱷᱩᱠᱛᱚ ᱟᱠᱟᱱᱟ, ᱛᱟᱦᱞᱮ ᱪᱮᱫᱟᱜ ᱛᱮᱦᱮᱧ ᱨᱟᱡᱽᱵᱷᱟᱥᱟ ᱞᱟᱹᱜᱤᱫ ᱵᱟᱢ ᱢᱮᱱᱮᱜᱼᱟ? ᱯᱨᱚᱛᱷᱚᱢ ᱨᱟᱡᱽᱵᱷᱟᱥᱟ, ᱫᱤᱛᱤᱭᱚ ᱨᱟᱡᱽᱵᱷᱟᱥᱟ ᱦᱩᱭᱩᱜ ᱢᱟ᱾ ᱩᱱᱤ ᱢᱮᱱ ᱞᱮᱠᱷᱟᱱ ᱜᱮ ᱤᱧᱟᱹᱜ ᱪᱤᱴᱷᱤ ᱛᱮ ᱦᱩᱭ ᱟᱠᱟᱱᱟ, ᱠᱤᱱᱛᱩ ᱚᱱᱟ ᱫᱩᱞᱟᱹᱲ ᱫᱚ ᱚᱠᱟᱭᱮᱱ ᱛᱟᱢᱟ? ᱡᱩᱫᱤ ᱵᱷᱟᱥᱟ ᱨᱮ ᱩᱱᱟᱹᱜ ᱫᱩᱞᱟᱹᱲ ᱛᱟᱦᱮᱸ ᱠᱟᱱᱟ, ᱛᱮᱦᱮᱧ ᱟᱢᱟᱜ ᱨᱟᱥᱴᱨᱚᱯᱚᱛᱤ ᱪᱮᱫᱟᱜ ᱛᱮᱦᱮᱧ ᱟᱢᱟᱜ ᱛᱤᱨᱮ ᱯᱟᱣᱟᱨ ᱛᱟᱦᱮᱱ ᱛᱩᱞᱩᱡ ᱨᱟᱡᱽᱵᱷᱟᱥᱟ ᱞᱟᱹᱜᱤᱫ ᱛᱮᱦᱮᱧ ᱟᱫᱮᱥ, ᱚᱨᱰᱟᱨ, ᱟᱢᱟᱜ ᱛᱮᱦᱮᱧ ᱯᱟᱣᱟᱨ ᱵᱟᱢ ᱵᱮᱵᱷᱟᱨ ᱮᱫᱟ? ᱱᱚᱰᱮ ᱠᱷᱚᱱ ᱜᱮ ᱵᱟᱲᱟᱭᱚᱜ ᱠᱟᱱᱟ ᱱᱚᱣᱟ ᱮᱲᱮ ᱠᱟᱛᱷᱟ ᱯᱩᱨᱟᱹ ᱞᱟᱹᱭ ᱠᱟᱱᱟ᱾ ᱟᱫᱚ ᱵᱚᱭᱦᱟ ᱟᱨ ᱢᱤᱥᱤ ᱠᱚ, ᱛᱮᱦᱮᱧ ᱟᱵᱚᱣᱟᱜ ᱚᱥᱛᱤᱛᱛᱚ ᱟᱨ ᱵᱟᱥᱛᱚᱵᱤᱠ ᱯᱚᱨᱤᱪᱚᱭ ᱛᱟᱵᱚᱱ ᱵᱟᱧᱪᱟᱣ ᱞᱟᱹᱜᱤᱫ ᱠᱷᱟᱱ ᱵᱷᱟᱥᱟ ᱨᱮᱱᱟᱜ ᱟᱹᱰᱤ ᱢᱚᱦᱚᱛᱛᱚ ᱠᱟᱛᱷᱟ ᱠᱟᱱᱟ᱾ ᱟᱨ ᱫᱩᱥᱨᱟ ᱱᱚᱣᱟ ᱩᱲᱤᱭᱟᱹ ᱛᱮ ᱡᱟᱦᱟᱸ ᱠᱚ ᱢᱮᱱ ᱟᱠᱟᱫᱼᱟ, ᱱᱚᱣᱟ ᱠᱚ ᱠᱟᱹᱴᱤᱡ ᱞᱟᱹᱭ ᱧᱚᱜ ᱮᱫᱟ ᱡᱮ ᱩᱪᱪᱚ ᱦᱮᱵᱟ ᱯᱟᱸᱭ ᱠᱚᱨᱚ ᱡᱮᱵᱮ ᱟᱥᱟ, ᱩᱪᱪᱚ ᱠᱚᱨᱚ ᱟᱵᱚ ᱱᱤᱡ ᱢᱟᱛᱨᱤᱵᱷᱟᱥᱟ᱾ ᱱᱚᱣᱟ ᱟᱹᱰᱤ ᱢᱟᱨᱟᱝ ᱠᱟᱛᱷᱟ ᱠᱟᱱᱟ᱾ ᱡᱚᱛᱚ ᱠᱟᱛᱷᱟ ᱱᱚᱣᱟ ᱨᱮᱜᱮ ᱵᱩᱡᱷᱟᱹᱣ ᱪᱟᱵᱟᱜᱼᱟ᱾ ᱟᱨ ᱫᱚᱥᱟᱨ ᱚᱱᱠᱟ ᱜᱮ ᱡᱮ ᱥᱟᱦᱤᱛᱛᱚ ᱥᱚᱢᱟᱡᱽ ᱠᱟ ᱫᱚᱨᱯᱚᱬ ᱦᱮ, ᱱᱚᱣᱟ ᱟᱹᱰᱤ ᱢᱟᱨᱟᱝ ᱠᱟᱛᱷᱟ ᱠᱟᱱᱟ᱾ ᱟᱫᱚ ᱱᱚᱣᱟ ᱫᱚ ᱟᱵᱚᱨᱮᱱ ᱥᱟᱸᱜᱮ ᱦᱚᱲ ᱵᱟᱠᱚ ᱵᱩᱡᱷᱟᱹᱣᱮᱭᱟ᱾ ᱵᱷᱟᱥᱟ ᱜᱩᱡᱩᱜ ᱠᱟᱱᱟ ᱢᱟᱱᱮ ᱥᱟᱶᱦᱮᱫ ᱜᱩᱡᱩᱜᱼᱟ, ᱥᱟᱶᱦᱮᱫ ᱜᱚᱡ ᱞᱮᱱᱠᱷᱟᱱ ᱟᱵᱚ ᱥᱚᱢᱟᱡᱽ ᱨᱮᱱᱟᱜ ᱟᱹᱨᱥᱤ ᱵᱟᱭ ᱡᱷᱟᱞᱠᱟᱜᱼᱟ᱾ ᱱᱚᱣᱟ ᱯᱩᱨᱟᱹ ᱠᱞᱤᱭᱟᱨ ᱠᱟᱛᱷᱟ ᱠᱟᱱᱟ᱾ ᱢᱮᱱᱠᱷᱟᱱ ᱫᱨᱚᱯᱚᱫᱤ ᱢᱩᱨᱢᱩ ᱴᱷᱮᱱ ᱠᱷᱚᱱ ᱮᱦᱚᱵ ᱠᱟᱛᱮ ᱡᱚᱛᱚ ᱢᱩᱠᱷᱭᱚᱢᱚᱱᱛᱨᱤ ᱟᱵᱚᱨᱮᱱ ᱥᱟᱸᱜᱮ ᱦᱚᱲ ᱠᱚ ᱚᱞ ᱪᱤᱠᱤ ᱪᱚᱨᱪᱟ ᱨᱮᱜᱮ ᱢᱮᱱᱟᱜ ᱠᱚᱣᱟ, ᱞᱤᱯᱤ ᱪᱚᱨᱪᱟ ᱨᱮᱜᱮ ᱢᱮᱱᱟᱜ ᱠᱚᱣᱟ, ᱡᱟᱦᱟᱸ ᱠᱤ ᱛᱮᱦᱮᱧ ᱚᱞ ᱪᱤᱠᱤ ᱟᱵᱚ ᱵᱚ ᱪᱮᱫᱟ, ᱱᱚᱣᱟ ᱫᱚ ᱴᱷᱤᱠ ᱜᱮᱭᱟ᱾ ᱜᱩᱨᱩ ᱜᱚᱢᱠᱮ ᱩᱢᱮᱨ ᱠᱷᱚᱱ ᱵᱚ ᱪᱮᱫ ᱠᱮᱭᱟ ᱚᱞ ᱪᱤᱠᱤ, ᱱᱚᱣᱟ ᱟᱹᱰᱤ ᱥᱟᱨᱦᱟᱣ ᱠᱟᱛᱷᱟ᱾ ᱢᱮᱱᱠᱷᱟᱱ ᱛᱮᱦᱮᱧ ᱚᱞ ᱪᱤᱠᱤ ᱠᱷᱟᱹᱛᱤᱨ ᱛᱮ ᱛᱮᱦᱮᱧ ᱟᱵᱚ ᱥᱟᱱᱛᱟᱲᱤ ᱨᱟᱡᱽ ᱵᱷᱟᱥᱟ ᱟᱱᱫᱳᱞᱚᱱ ᱵᱚ ᱠᱚᱢᱡᱳᱨᱤᱜᱼᱟ, ᱥᱟᱱᱛᱟᱲᱤ ᱨᱟᱡᱽ ᱵᱷᱟᱥᱟ ᱛᱮᱦᱮᱧ ᱵᱟᱵᱚᱱ ᱥᱚᱯᱷᱚᱞ ᱫᱟᱲᱮᱭᱟᱜ ᱠᱟᱱᱟ, ᱱᱚᱣᱟ ᱟᱹᱰᱤ ᱫᱩᱨᱵᱷᱟᱜᱽᱭᱚ ᱨᱮᱱᱟᱜ ᱠᱟᱛᱷᱟ᱾ ᱟᱵᱚᱣᱟᱜ ᱢᱮᱱ ᱫᱚ ᱱᱚᱣᱟ ᱠᱟᱱᱟ, ᱥᱮ ᱤᱧᱟᱹᱜ ᱢᱮᱱ ᱫᱚ, ᱡᱮ ᱚᱞ ᱪᱤᱠᱤ ᱦᱚᱸᱵᱚ ᱪᱮᱫ ᱢᱟ, ᱢᱮᱱᱠᱷᱟᱱ ᱚᱱᱟ ᱠᱷᱚᱱ ᱱᱤᱛᱚᱜ ᱢᱟᱲᱟᱝ ᱠᱟᱹᱢᱤ ᱫᱚ ᱟᱵᱚ ᱵᱷᱟᱥᱟ ᱵᱟᱧᱪᱟᱣ ᱦᱩᱭᱩᱜᱼᱟ᱾ ᱵᱷᱟᱥᱟ ᱜᱮ ᱛᱮᱦᱮᱧ ᱤᱨᱟᱹᱞ ᱫᱷᱟᱯ ᱨᱮ ᱟᱸᱜᱚᱪ ᱟᱠᱟᱱᱟ, ᱵᱷᱟᱥᱟ ᱜᱮ ᱛᱮᱦᱮᱧ ᱨᱟᱡᱽ ᱵᱷᱟᱥᱟ ᱦᱩᱭᱩᱜᱼᱟ᱾ ᱛᱮᱦᱮᱧ ᱪᱤᱠᱤ ᱥᱮ ᱞᱤᱯᱤ ᱫᱚ ᱵᱟᱭ ᱢᱟᱱᱚᱛᱚᱜᱼᱟ, ᱚᱱᱟ ᱛᱮᱫᱚ ᱛᱮᱦᱮᱧ ᱟᱵᱚᱣᱟᱜ ᱥᱟᱶᱦᱮᱫ ᱥᱮ ᱚᱱᱟ ᱛᱮᱫᱚ ᱟᱵᱚᱣᱟᱜ ᱵᱷᱟᱥᱟ ᱵᱟᱭ ᱵᱟᱧᱪᱟᱜᱼᱟ᱾ ᱵᱟᱠᱷᱟᱱ ᱫᱚ ᱢᱚᱦᱟᱯᱩᱨᱩᱥ ᱠᱚᱠᱚ ᱢᱮᱱ ᱠᱮᱭᱟ ᱡᱮ ᱚᱞ ᱪᱤᱠᱤ ᱛᱮᱜᱮ ᱛᱮᱦᱮᱧ ᱥᱟᱶᱦᱮᱫ ᱵᱟᱧᱪᱟᱣ ᱠᱚᱜᱼᱟ, ᱡᱮ ᱚᱞ ᱪᱤᱠᱤ ᱜᱮ ᱛᱮᱦᱮᱧ ᱢᱤᱫᱴᱟᱝ ᱥᱚᱢᱟᱡᱽ ᱨᱮᱱᱟᱜ ᱫᱚᱨᱯᱚᱬ ᱠᱟᱱᱟ, ᱱᱚᱝᱠᱟ ᱠᱚ ᱢᱮᱱ ᱠᱮᱭᱟ᱾ ᱟᱫᱚ ᱚᱱᱠᱟ ᱵᱟᱠᱚ ᱢᱮᱱ ᱞᱮᱜᱼᱟ ᱡᱮ ᱞᱤᱯᱤ ᱜᱮ ᱛᱮᱦᱮᱧ ᱥᱚᱢᱟᱡᱽ ᱨᱮᱱᱟᱜ ᱫᱚᱨᱯᱚᱬ ᱠᱟᱱᱟ, ᱱᱚᱝᱠᱟ ᱵᱟᱠᱚ ᱢᱮᱱ ᱟᱠᱟᱫ᱾ ᱩᱱᱠᱩ ᱫᱚᱠᱚ ᱢᱮᱱ ᱟᱠᱟᱫᱼᱟ ᱵᱷᱟᱥᱟ ᱜᱮ ᱥᱚᱢᱟᱡᱽ ᱨᱮᱱᱟᱜ ᱟᱹᱨᱥᱤ ᱠᱟᱱᱟ, ᱥᱮ ᱵᱷᱟᱥᱟ ᱜᱮ ᱛᱮᱦᱮᱧ ᱥᱚᱢᱟᱡᱽ ᱨᱮᱱᱟᱜ ᱥᱟᱦᱤᱛᱛᱚ, ᱥᱚᱨᱤ, ᱮᱴᱟᱜ ᱞᱮᱠᱟᱧ ᱢᱮᱱ ᱮᱫᱟ, ᱡᱮ ᱥᱟᱦᱤᱛᱛᱚ ᱜᱮ ᱥᱚᱢᱟᱡᱽ ᱨᱮᱱᱟᱜ ᱟᱹᱨᱥᱤ ᱠᱟᱱᱟ᱾ ᱟᱫᱚ ᱥᱟᱦᱤᱛᱛᱚ ᱫᱚ ᱛᱮᱦᱮᱧ ᱵᱷᱟᱥᱟ ᱛᱮᱜᱮ ᱵᱟᱧᱪᱟᱜᱼᱟ, ᱥᱟᱦᱤᱛᱛᱚ ᱫᱚ ᱚᱞ ᱪᱤᱠᱤ ᱛᱮ ᱵᱟᱭ ᱵᱟᱧᱪᱟᱜᱼᱟ᱾ ᱟᱫᱚ ᱚᱞ ᱪᱤᱠᱤ ᱦᱚᱸᱵᱚ ᱚᱞ ᱢᱟᱵᱚ, ᱪᱮᱫ ᱢᱟᱵᱚ, ᱜᱚᱴᱟ ᱵᱚ ᱯᱟᱥᱱᱟᱣ ᱢᱟ, ᱢᱮᱱᱠᱷᱟᱱ ᱱᱤᱛᱚᱜ ᱫᱚ ᱟᱵᱚᱣᱟᱜ 1 ᱱᱚᱢᱵᱚᱨ ᱠᱟᱹᱢᱤ ᱫᱚ ᱨᱟᱡᱽ ᱵᱷᱟᱥᱟ ᱢᱟᱱᱚᱛ ᱵᱚ ᱦᱟᱛᱟᱣᱟ᱾ ᱟᱫᱚ ᱢᱟ ᱛᱮᱦᱮᱧ ᱱᱤᱭᱟᱹ ᱠᱚ ᱠᱟᱛᱷᱟ ᱫᱚᱦᱚ ᱠᱟᱛᱮ ᱜᱮ ᱤᱧᱟᱹᱜ ᱠᱟᱛᱷᱟᱧ ᱡᱤᱨᱟᱹᱣ ᱠᱮᱜᱼᱟ᱾ ᱢᱟ ᱥᱟᱱᱟᱢ ᱠᱚ ᱛᱟᱵᱚ ᱡᱚᱦᱟᱨ᱾